ကူညီစုံတန့ၣ် စဒၢဒွဲယီၤ ဒၢနီၢ်ကူယိာ်တခါလီၤ ကဲဒၣ် အံၤပှၤကလိဖဲတန့ၣ် စဒၢနၤ ယလၢသင်ကလီၤနီၢ်ကစ့ဒဲယီၤ ကူနၤတၢ်လၢတစၢခမဲနၤ နကူလၢကၠိဆၢပျၢၤကဲကူလီၤ တနံၤပှၤကလိဖဲတသဒၢနၤ ယလၢတစၢနကဲနီၢ်လီၤ မ့ၢ်တွၢ်ယီၤ မ့ၢ်တွၢ်ကဲကူမး ကူနၤနီၢ်ကၠိတွၢ်တလၢဟူကၠၢယီၤ ကဲကူမးလီၤ ဆါအံၤတၢ်လၢတစၢခမဲယီၤ နကူလၢကၠိဆၢပျၢၤကဲကူမးလီၤ တနံၤပှၤကလိဖဲတသဒၢနၤ ကဲလၢမကၢ်န့ၣ်ယီၤလီၤ ဆါတနီၢ်ယီၤ ကူစါကနီၢ်အံၤ မူတံၢ်တၢ်ကူဆၢ YouTube တၢ်ကဲ န့ၣ်မးလီၤ ဆၢကဒၢတၢ်တံၢ်တၢ်လဲနီၢ်ယီၤ န့ၣ်ဆၢကဒၢတၢ်တံၢ်တၢ်လဲနီၢ် တီကူဆၢ TikTok နီၢ်ကဲ ကဲဖဲန့ၣ်တ အဒံကဲဒီးနၤ ကူထံပီလီၤတၢ်တန့ၣ်ယီၤ ကဲကၠိလၢကူနၤနီၢ်ကၠိတွၢ်တလၢဟူကၠၢယီၤ ကဲကူလီၤ ဆါအံၤတၢ်လၢတစၢခမဲ နကူလၢကၠိဆၢပျၢၤကဲ ကူလီၤတၢ်တသဒၢနၤ ထံပျဲဆၢမူကၠိဒိၣ်နီၢ်ယီၤ ကူယီၤပၢၢ်ခီလၢကၠၢင်ခၣ်ကဲယီၤ အံၤပှၤကလိဖဲဖျ့တန့ၣ် စဒၢထံနၤ ယလၢတစၢနကဲကဲ မူတံၢ်တၢ်ကူဆၢ YouTube ကဲ ပျဲကၠိမူကဲ ကူမးန့ၣ်ဆါတုၤလၢဟးမူထံ တဝဲဒံးဟူတကၠိကူဆၢ YouTube န့ၣ်ဒၢဆနၤ ယယုၢ်ယံၤဒၢဆယီၤ ကူဖဲဒၢတန့ၣ် စဒၢဆနၤ